ຂໍອະນຸຍາດຖາມຄົນໄທເນາະພີ່ນ້ອງເນາະ ວ່າລົດໂດຍສານ, ລົດແທັກຊີ ຫຼື ລົດຕ່າງໆ ທີ່ບໍລິການຄົນລາວ, ຄົນໄທ ຫຼື ຄົນຕ່າງດ້າວນີ້ພີ່ນ້ອງ ທີ່ໄປອາໄສທຳງານຢູ່ໃນປະເທດໄທ ວ່າເຂົາເຈົ້າຄິດກັນຈັ່ງໃດເນາະພີ່ນ້ອງເນາະ. ເຂົາຄິດຄືໜຸ່ມລາວຄົນນີ້ໂດນບໍ່ເນາະພີ່ນ້ອງເນາະ. ມັນຈະມີລາຄາຄົນໄທ ແລະກະລາຄາຄົນຕ່າງດ້າວ ແລ້ວກະເວົ້າວ່າ ຢ່າມາກອບໂກຍ ເອົາແຕ່ປະເທດໄທຝ່າຍດຽວນະ ແລ້ວກະຕອນສຸດທ້າຍບອກວ່າພວກຄອມມິວນິດອີກ. ອ້ອຍ ເອົາໄປຟັງບັນຍາກາດໃນລົດທີ່ໜຸ່ມລາວໄດ້ອັດຄລິບໄວ້ເນາະພີ່ນ້ອງເນາະ ເອົາໄປຟັງນຳກັນເນາະ. ถูกกว่าลาวอีกนะ ผมไปตลอด ไม่ มันถูกกว่าลาวอีกนะ ไม่ ผมไปตลอด เข้าใจ แต่ว่าหมายถึงว่า ราคาเนี้ยถูกกว่าลาวแล้วนะ 160 เนี่ย ไม่ ผมไป 100 เดียวครับ โอ้ย ผมเคยกดไป 160 ไม่โกหก ไม่ครับ ผมไป 100 เดียวครับ อ๋อ จอด ถ้าจอดตรงนี้ 160 นะ ครับผม แต่ถูกกว่าลาวแล้วนะ ถูกกว่าลาวก็ไม่ไปเหรอ ไม่ไป ถูกกว่าประเทศคุณเยอะเลยนะเนี่ย ประเทศคุณขึ้นไป 300 เลยนะ ไม่ไปครับ ผมลงตรงนี้เลยครับ ตรงนี้ ผมเคยไป 100 เดียวครับ เข้าใจ แต่นั่นมันราคาคนไทยเขา อ๋อ ครับผม มันถูกที่สุดในโลกอะ เป็นที่ผมอะ คุณเข้าใจไหม ผมก็กดเฉพาะคนของผม ไม่อย่างมิเตอร์ผมเสียด้วย เข้าใจนะ ครับผม ไม่ได้คิดจะโกงคุณนะ แต่คุณต้องเข้าใจด้วย เพราะบ้านผมมันถูกที่สุดในโลกแล้ว ครับผม เข้าใจใช่ไหม อย่ามาแต่เอาอย่างเดียว เฮ้ย คอมมิวนิสต์ ໂອ້ ສວຍດີມື້ນີ້ ມາເຮັດງານຢູ່ໄທ 6 ປີແລ້ວ ກຳລັງຮູ້ວ່າຂຶ້ນແທັກຊີນີ້ມີສຳລັບຄົນລາວ ແລ້ວກໍຄົນໄທນຳເນາະ. ຂ້ອຍບໍ່ເຄີຍເຈີຈັກເທື່ອແນວນີ້ ໝົດອາລົມເລີຍວ່າຊິໄປທ່ຽວ. ທະບຽນລົດກໍບໍ່ໄດ້ຖ່າຍໄວ້ຊ້ຳ ງຶດເລີຍ. ກຳລັງລຽກລົດມາບໍ່ທັນເທົ່າໃດ ຄິດນຳຂ້ອຍ 60 ບາດ. ເນຍ ໄປແຄ່ນີ້ເອງ ບອກວ່າເປັນຄົນລາວຄິດ 60 ບາດ ຄິດ 160. ຂ້ອຍເຄີຍໄປມີແຕ່ 100 ດຽວ ບໍ່ແມ່ນຂ້ອຍຊິບໍ່ເຄີຍໄປ. ບໍ່ຢາກໄປເລີຍແນວນີ້ ງຶດອີ່ຫຼີວ່າ ເຮັດບຸນມາໜ້ອຍບໍ່ ມາເຈີອີ່ຫຍັງວະແນວນີ້ ບໍ່ເຄີຍເຈີຈັກເທື່ອ. ຂ້ອຍບໍ່ຢາກມີເລື່ອງແດ່ນະ ຂ້ອຍຟ້າວລົງເລີຍ 60 ກໍ 60 ລະ ລາວໄປລະ. ເອີ້ນແທັກຊີຄັນໃໝ່ແນວນີ້ ງຶດໆ ໂອ້. ສະບາຍດີ ສະຫວັດດີພໍ່ແມ່ພີ່ນ້ອງສູ່ທຸກຄົນ ທັງຝັ່ງໄທຝັ່ງລາວ ພີ່ນ້ອງເອີຍ. ມື້ນີ້ບ່າວກ້ອງເຫັນເລື່ອງລາວເລື່ອງໜຶ່ງເນາະພີ່ນ້ອງເນາະ ເພາະວ່າບ່າວກ້ອງກໍບໍ່ເຄີຍຖືກກັບມາກັບໂຕຫັ້ນນະ ເລີຍເຫັນແລ້ວກໍເລີຍເອົາມາຍົກຖາມພໍ່ແມ່ພີ່ນ້ອງທາງຝັ່ງໄທ ວ່າມັນເປັນລັກສະນະແບບນີ້ອີ່ຫຼີບໍ່ພີ່ນ້ອງ. ເພາະວ່າບ່າວກ້ອງໄປເຮັດວຽກເຮັດງານຢູ່ປະເທດໄທກໍຍັງບໍ່ເຄີຍໂດນຈັກເທື່ອນະ ຍັງບໍ່ເຄີຍໂດນຈັກເທື່ອ. ໄດ້ຍິນແຕ່ເຂົາເຈົ້າເວົ້າ ຄົນທີ່ເຄີຍໂດນກໍຄືຄົນທີ່ບໍ່ມີພາສະປອດ ຄົນທີ່ບໍ່ມີໃບອະນຸຍາດທຳງານຢູ່ໃນປະເທດໄທ ແລ້ວຢາກໄປເດີນທາງໄປນັ້ນໄປນີ້ ແລ້ວໄປຫາລຽກລົດ ໄປເອີ້ນລົດໂດຍສານ ຫຼືວ່າລົດແທັກຊີ ຫຼືລົດຕ່າງໆ ທີ່ເຂົາຈະເໝົາໄປສົ່ງ ເພາະວ່າການທີ່ຈະເໝົາໄປສົ່ງຄົນທີ່ບໍ່ມີບັດມີເບີນີ້ເນາະພີ່ນ້ອງເນາະ ເວົ້າບ້ານໆເຮົາຊະເນາະ ບໍ່ມີບັດມີເບີນີ້ ມັນຈະມີລາຄາແພງ ລາຄານັ້ນຄານີ້ ຖ້າວ່າເຈົ້າບໍ່ໄປກໍຄືແລ້ວແຕ່ເຈົ້ານະ ຂ້ອຍໄປສົ່ງ ຂ້ອຍກໍມີຄວາມສຸ່ມສ່ຽງ ອັນນັ້ນຄືແຍກເປັນຈຳພວກທີ່ວ່າບໍ່ມີບັດມີເບີນະພີ່ນ້ອງເນາະ ບໍ່ມີບັດແຮງງານທີ່ອະນຸຍາດທຳງານໃນປະເທດໄທ ສຳລັບຄົນຕ່າງດ້າວ ຕ່າງດ້າວທີ່ບໍ່ມີໃບອະນຸຍາດທຳງານເນາະພີ່ນ້ອງເນາະ. ແລ້ວແບ່ງອີກກຸ່ມໜຶ່ງເນາະພີ່ນ້ອງເນາະ ຄົນທີ່ເຂົາເຈົ້າເຮັດຖືກຕ້ອງຕາມກົດໝາຍ ຄືມີໃບອະນຸຍາດທຳງານ ໃບ MOU ພຽບພ້ອມຄົບເນາະພີ່ນ້ອງເນາະ. ຄືນີ້ແຫຼະ ບ່າວລາວຄົນນີ້ເນາະພີ່ນ້ອງເນາະ ທີ່ລາວໄດ້ເດີນທາງເນາະ ເອີ້ນລົດແທັກຊີນີ້ແຫຼະ ລາວກໍໄດ້ຖາມນັ້ນຖາມນີ້ ແລ້ວກໍມັນມີບັນຍາກາດທີ່ລາວອັດຄລິບມາໃຫ້ພີ່ນ້ອງຟັງຕອນແລກໆ ທີ່ບ່າວກ້ອງຍົກໃຫ້ພີ່ນ້ອງໄດ້ເບິ່ງນຳກັນນັ້ນແຫຼະພີ່ນ້ອງເອີຍ. ອັນນີ້ບ່າວກ້ອງກໍບໍ່ເຄີຍເຫັນຄືກັນ ແລ້ວກໍບໍ່ເຄີຍໄດ້ຍິນຄືກັນເນາະ ເພາະວ່າຄົນມີບັດມີເບີສ່ວນມາກເຂົາເຈົ້າຂຶ້ນລົດເນາະ ຂຶ້ນລົດເຂົາເຈົ້າກໍກົດມິເຕີໂລດພີ່ນ້ອງເອີຍ. 35 ບາດເລີຍ ມັນຂຶ້ນມາກ່ອນນະ ເຮົາຂຶ້ນໄປນັ່ງລົດກໍຄື 35 ບາດເລີຍເນາະ ຖ້າວ່າຢູ່ໄທເນາະພີ່ນ້ອງເນາະ. ກໍຄືເຈາະຈົງແຕ່ເລື່ອງລາວເລື່ອງນີ້ມາເວົ້າສູ່ພີ່ນ້ອງຟັງໃນມື້ນີ້ເນາະພີ່ນ້ອງເນາະ. ແລ້ວພີ່ນ້ອງຄົນໄທເຄີຍຄິດບໍ່ວ່າຈະມີຄຳເວົ້າຈາກຄົນໄທຄົນນີ້ເນາະພີ່ນ້ອງເນາະ ແຕ່ວ່າບ່າວກ້ອງກໍບໍ່ໄດ້ເວົ້າລວມໆເບິດເນາະພີ່ນ້ອງ ເພາະວ່າຄົນໄທຫຼາຍຄົນເພິ່ນໃຫ້ໂອກາດຄົນລາວຫຼາຍ ແລະກໍເພິ່ນກໍບໍ່ໄດ້ຄິດແບບນີ້ເນາະພີ່ນ້ອງເນາະ. ບາງທີເນາະ ຄົນລາວເຮົາໄປຫາເຮັດວຽກເຮັດງານຝັ່ງໄທກໍ ພີ່ນ້ອງເອີຍ ກໍຄືບໍ່ແມ່ນວ່າຈະໄປຫາກອບໂກຍຢ່າງດຽວ ກໍຄືເຮົາເອົາແຮງເຮົານີ້ໄປແລກເອົາເງິນເນາະພີ່ນ້ອງເນາະ. ບໍ່ແມ່ນວ່າເຮົາຈະໄປເອົາຟຣີໆ ບໍ່ແມ່ນວ່າເຮົາຊິໄປ ແບເອົາເງິນນຳເພິ່ນໂລດເນາະ ພີ່ນ້ອງເນາະ. ບໍ່ແມ່ນວ່າເຮົາຊິໄປຮຽກຮ້ອງສິດທິນັ້ນສິດທິນີ້ເນາະ ບໍ່ໄດ້ມີເນາະ ພີ່ນ້ອງເນາະ. ເວົ້າໄດ້ເຕັມປາກເລີຍເລື່ອງລາວເລື່ອງນີ້ເນາະ. ແຕ່ວ່າຜູ້ຂັບແທັກຊີຄົນນີ້ກໍຄືເພິ່ນ ໂອ້ ເວົ້າເໝືອນຢຽດບ້ານເຮົາຫັ້ນນະ ພີ່ນ້ອງ. ຄືວ່າເຮົານີ້ໄປກອບໂກຍເອົາຢ່າງດຽວນີ້ ຄືເຮົາໄປເອົາຜົນປະໂຫຍດບ້ານເພິ່ນຢ່າງດຽວເນາະ ພີ່ນ້ອງເນາະ. ກໍຄືອັນນີ້ມັນກໍຕ້ອງແຍກໄປອີກອັນໜຶ່ງເນາະ ພີ່ນ້ອງເນາະ. ເພາະເຮົາແມ່ນຢູ່ ເຮົາໄປຫາເງິນຫາຄຳນີ້ ເຮົາກໍຢາກໄດ້ຢາກດີຫັ້ນແຫຼະ ຜູ້ໃດກໍໄດ້ ແມ່ນບໍ່ ໄປຫາເງິນຫາຄຳ. ຄືເຮົາໄປປະເທດໃດຄືກັນເນາະ ພີ່ນ້ອງເນາະ. ຄືເຮົາໄປເກົາຫຼີກໍພ້າວປະຢັດ ເຮັດຈັ່ງໃດມັນຊິໄດ້ເງິນໄດ້ຄຳ ເພາະວ່າມັນບໍ່ແມ່ນບ້ານເມືອງເຮົາ. ເພາະວ່າບັ້ນປາຍຊີວິດນະ ມັນຕ້ອງກັບໄປຢູ່ບ້ານເຈົ້າຂອງຫັ້ນນະ ພີ່ນ້ອງຕ້ອງເຂົ້າໃຈແນວນີ້. ຄົນໄທຫຼາຍໆຄົນເຂົາເຈົ້າເຂົ້າໃຈເລື່ອງລາວເລື່ອງນີ້ດີ ແຕ່ວ່າບຸກຄົນນີ້ທີ່ເຂົາເຈົ້າໄດ້ເອີ່ຍວາຈາອອກມາກັບບ່າວລາວຄົນນີ້ເນາະ ພີ່ນ້ອງເນາະ ມັນກໍຄືໜັກແຮງເຕີບຢູ່ເນາະ ທີ່ເຮົາຮັບຟັງ ແບ່ງແຍກນະ ລາຄາຄົນໄທຄົນລາວ. ອ້າວ ລາຄາຄົນລາວບັດ 160 ລາຄາຄົນໄທ 100 ຫັ້ນນະ ລາຄາຄົນປະເທດໄທຫັ້ນນະ ເພິ່ນຈະເກັບລາຄານີ້ເນາະ. ສຳລັບຄົນໄທເພິ່ນຈະເກັບລາຄາ 100 ເພິ່ນວ່າ ສຳລັບລາຄາຄົນລາວກໍຊິບວກໄປອີກເນາະ. ມັນແມ່ນຢູ່ບໍ່ເນາະ ແບບນີ້ເນາະ ພີ່ນ້ອງເນາະ. ຄືມັນຕ້ອງມີຄວາມຍຸຕິທຳເນາະ ພີ່ນ້ອງເນາະ. ຄືເຮົາເຂົ້າໃຈນະ ຄົນໄທເພິ່ນມີຄວາມຍຸຕິທຳ ແຕ່ວ່າຄົນແບບນີ້ນະ ມັນບໍ່ຍຸຕິທຳເນາະ ສຳລັບບ່າວກ້ອງເນາະ. ຖ້າວ່າບ່າວກ້ອງເຫັນກໍບໍ່ຂຶ້ນດອກເນາະ ກໍຖ້າວ່າຊິຈື່ນ້ຳສຽງເອົາດອກເນາະ ຊິຈື່ນ້ຳສຽງເອົາດອກ. ຄັນໄດ້ຍິນສຽງແວ່ວໆແບບນີ້ ຊິລົງລົດເລີຍຫັ້ນນະ ຊິບໍ່ຂຶ້ນໄປດອກເນາະ ເພາະວ່າມັນຊິເສຍຄວາມຮູ້ສຶກຂອງເຮົາເນາະ ພີ່ນ້ອງເນາະ. ສຳລັບເຮົາໄປເຈີຄົນ ສ່ວນມາກເຮົາເຫັນຂັບແທັກຊີເນາະ ບ່າວກ້ອງຈະເຈີແຕ່ຄົນອີສານເນາະ ສ່ວນມາກຄືວ່າຂຶ້ນເປັນດວງເຈົ້າຂອງແຫຼະເນາະ. ຄືວ່າເຈີຄົນໄທກໍຄືເພິ່ນເວົ້າດີເວົ້າມ່ວນ ມີນ້ຳຈິດນ້ຳໃຈ ຖາມຂ່າວສຸກດິບເຮົາຫັ້ນນະ. ສຳລັບຄົນໄທ ບາງທີເຮົາໄປພໍ້ເພິ່ນ ເພິ່ນຈະຖາມຂ່າວຖາມຄາວເຮົາ ໂອ້ ບ້ານເຈົ້າງາມຈັ່ງຊັ້ນຈັ່ງຊີ້ເນາະ ເປັນຕາທ່ຽວ ເປັນຕາອັນນັ້ນ ເພິ່ນກໍຊິເວົ້າໃນຮູບແບບແບບນີ້ເນາະ. ເພິ່ນກໍຊິຖາມເຮົາ ມັນເປັນຈັ່ງໃດ ຢູ່ບ້ານຢູ່ເມືອງຂ້ອຍ ທຳມາຫາກິນເປັນຈັ່ງໃດ ລາບລື່ນດີບໍ່ ວຽກການງານສ້າງ ເພິ່ນຈະຖາມເຮົາລັກສະນະແບບນີ້ ທີ່ບ່າວກ້ອງເຄີຍພົບເຄີຍເຈີມາ. ແຕ່ວ່າລັກສະນະແບບນີ້ ເວລາຂຶ້ນລົດຂຶ້ນເຮືອແລ້ວໄປພໍ້ແບບນີ້ນະ ບ່າວກ້ອງບໍ່ເຄີຍເຫັນຈັກເທື່ອ ພີ່ນ້ອງເອີຍ. ຄືບ່າວລາວຄົນນີ້ລາວກໍຊິເສຍຄວາມຮູ້ສຶກຄືກັນ ລາວເປັນອິນຟູເນາະ ພີ່ນ້ອງເນາະ ເປັນອິນຟູທີ່ເຮັດວຽກໄປນຳ ເຮັດງານໄປນຳ ທີ່ຂົນແຮງງານລາວໄປເຮັດງານຢູ່ໄທແບບຖືກຕ້ອງເນາະ ພີ່ນ້ອງເນາະ. ເຮັດ MOU ນີ້ແຫຼະເນາະ ພີ່ນ້ອງເນາະ. ລາວເປັນອິນຟູ ລາວຊື່ບ່າວໝີເນາະ ພີ່ນ້ອງເນາະ. ແຕ່ຫຼາຍໆຄົນກໍຊິຕິດຕາມລາວເນາະ ພີ່ນ້ອງເນາະ. ເພິ່ນຊື່ບ່າວໝີເນາະ ພີ່ນ້ອງເນາະ. ຫຼາຍໆຄົນນະ ເພິ່ນກໍຊິຮູ້ແລ້ວດອກເນາະ ວ່າມັນກໍຊິມີ ຄົນເຮົາມັນມີຫຼາຍຈຳພວກເນາະ ພີ່ນ້ອງເນາະ. ມັນບໍ່ຖືກກັນເບິດທຸກຄົນຫັ້ນນະ ພີ່ນ້ອງເອີຍ. ມັນກໍຕ້ອງມີຄວາມຄິດແຕກຕ່າງກັນເນາະ. ຖ້າວ່າຄວາມຄິດອັນດຽວກັນນະ ບ້ານເມືອງແຕ່ລະປະເທດ ແຕ່ລະທົ່ວໂລກຊະເນາະ ເຂົາເຈົ້າກໍຄົງຊິບໍ່ມີສຶກມີເສືອກັນ ຄິດຄືກັນເບິດເນາະ ພີ່ນ້ອງເນາະ. ອັນນີ້ແຫຼະພີ່ນ້ອງເອີຍ ສາເຫດກໍບໍ່ໄດ້ມີຫຍັງຫຼາຍດອກພີ່ນ້ອງ ຄືບ່າວກ້ອງບໍ່ເຄີຍເຫັນ ກໍເລີຍຍົກມາເວົ້າສູ່ພີ່ນ້ອງຟັງ ແລ້ວກໍມາຖາມພໍ່ແມ່ພີ່ນ້ອງຄົນໄທວ່າ ເພິ່ນມີການແບ່ງແຍກແບບນີ້ບໍ່ພີ່ນ້ອງ? ສົມມຸດຂຶ້ນລົດໂດຍສານເກັບເງິນເກັບຄຳຕ່າງໆນານາ ຖ້າວ່າເລື່ອງບໍ່ມີບັດມີເບີນີ້ ບ່າວກ້ອງເຂົ້າໃຈ ເພາະວ່າມັນສຸ່ມສ່ຽງ ຖ້າເຮົາໄປສົ່ງ ຖ້າລັກໄປສົ່ງນະ ມັນສຸ່ມສ່ຽງ ອັນນີ້ຄືເຂົ້າໃຈເນາະ ຄືເຂົາເຈົ້າເຄີຍເວົ້າໃຫ້ບ່າວກ້ອງຟັງ. ສຳລັບຄົນບໍ່ມີບັດມີເບີນີ້ ມັນຈະ ຖ້າວ່າຖືກຈັບມາ ມັນຊິຈັບລົດຈັບເຮືອເຮົາຫັ້ນນະ ເຂົ້າໃຈຢູ່ເລື່ອງນີ້ ຈັບປັບຕ່າງໆນານາເນາະ ພີ່ນ້ອງເນາະ. ຂົນສົ່ງຕ່າງດ້າວທີ່ບໍ່ມີບັດມີເບີ ບໍ່ມີໃບອະນຸຍາດທຳງານ ຂົນສົ່ງແຮງງານເຖື່ອນຫັ້ນນະ ແບບນີ້ນະ ເຂົ້າໃຈອັນນີ້. ແຕ່ວ່າອັນນີ້ຄົນເຂົາມີບັດມີເບີ ມີໃບ ອັນ ພາສປອດ ມີ MOU ຄົບເຄື່ອງນະ ກະສ່ຳນັກທ່ອງທ່ຽວໄປທ່ຽວຫັ້ນແຫຼະພີ່ນ້ອງ ກະຄືໃບອະນຸຍາດເຂົ້າປະເທດຫັ້ນນະ ແມ່ນບໍ່ພີ່ນ້ອງ? ແຕ່ວ່າອັນນີ້ນະ ລາວມາຕັດສິນແບບ ແຄ່ວ່າມາຢຽດກັນເນາະ ພີ່ນ້ອງເນາະ. ສ່ຳວ່າເນາະ ບ່າວກ້ອງວ່າມັນຢຽດກັນ ຢຽດກັນເກີນໄປເນາະ ພີ່ນ້ອງເນາະ ເສຍຄວາມຮູ້ສຶກ. ຄົນໄທເພິ່ນຍັງເສຍຄວາມຮູ້ສຶກເລີຍເນາະ ເສຍຄວາມຮູ້ສຶກກັບ ອັນ ບຸກຄົນນີ້ເນາະ ພີ່ນ້ອງເນາະ. ເຮົາກໍບໍ່ຢາກເອີ່ຍເລື່ອງລາວກັບເຂົາປານໃດເນາະ ພີ່ນ້ອງເນາະ ເພາະວ່າເຮົາກໍມາເຫັນແລ້ວກໍມາເວົ້າສູ່ພີ່ນ້ອງຟັງ ມາເຕືອນກັນເນາະ. ຖ້າວ່າເຫັນລັກສະນະແບບນີ້ ການເວົ້າການຈາແບບນີ້ ຟ້າວລົງຊະເນາະ ພີ່ນ້ອງເນາະ. ດຽວມັນຊິມີເລື່ອງມີລາວເກີດຂຶ້ນເນາະ ພີ່ນ້ອງເນາະ. ຈັກໜ່ອຍເຂົາຄຽດເຂົາຊັງເຮົາ ບໍ່ຮູ້ວ່າຄຽດຊັງເລື່ອງອີ່ຫຍັງແຫຼະເນາະ ແຕ່ວ່າເຮົາກໍມາເວົ້າສູ່ພີ່ນ້ອງຟັງເນາະ ພີ່ນ້ອງເນາະ ເພາະວ່າເຮົາກໍຮັກແພງກັບພໍ່ແມ່ພີ່ນ້ອງຄົນໄທ ເພາະວ່າ FC ບ່າວກ້ອງກໍມີແຕ່ພໍ່ແມ່ພີ່ນ້ອງຄົນໄທນະ ສ່ວນມາກເນາະ ພີ່ນ້ອງເນາະ ທີ່ເພິ່ນເຂົ້າໃຈ ແລະກໍເພິ່ນເອັນດູຮັກແພງເຮົາເນາະ ພີ່ນ້ອງເນາະ. ເອົາ ປະມານນີ້ເນາະ ພີ່ນ້ອງເນາະ. ຝາກເຕືອນພໍ່ແມ່ພີ່ນ້ອງຝັ່ງລາວເຮົາທີ່ໄປອາໄສຢູ່ໃນປະເທດໄທ ຖ້າວ່າໄປພົບເຈີເລື່ອງລາວແບບນີ້ເນາະ ພີ່ນ້ອງເນາະ ຝາກແຊໃຫ້ເຕືອນກັນເນາະ ພີ່ນ້ອງເນາະ. ເພາະວ່າການທີ່ແຍກວ່າຄົນລາວຄົນໄທຕ້ອງຄິດຄົນລະລາຄານີ້ ມັນມີບໍ່ ພີ່ນ້ອງເອີຍ? ຄົນໄທຄິດ 100 ຄົນລາວຄິດ 160 ມັນມີບໍ່ ພີ່ນ້ອງ? ການແບ່ງແບບນີ້ ການແຍກສັນຊາດແບບນີ້ ເພາະວ່າເພິ່ນກໍວ່າຄົນຢູ່ປະເທດລາວແພງກວ່ານີ້ ເພິ່ນວ່າ. ແມ່ນບໍ່ ພີ່ນ້ອງ? ປະເທດລາວແພງກວ່ານີ້ແມ່ນບໍ່? ຄ່າໂດຍສອກໂດຍສານ ຄ່າໄປຄ່າມາ ຄ່າແທັກຊີຢູ່ປະເທດລາວນີ້ແພງກວ່ານີ້. ອັນນີ້ບ່າວກ້ອງກໍບໍ່ເຄີຍເຫັນ ຄົນລາວແທ້ໆກໍບໍ່ເຄີຍຂີ່ດອກເນາະ ພີ່ນ້ອງເນາະ. ເອົ້າ ປະມານນີ້ເນາະ ພີ່ນ້ອງເນາະ. ພີ່ນ້ອງຄິດເຫັນຈັ່ງໃດເນາະ ທີ່ແຕກຕ່າງ ພີ່ນ້ອງຄອມເມັນມາເດີ ພີ່ນ້ອງເດີ.